ตึงเงินว่าสุริเปียวทาตะมี่เอปะสันสุราอะไรမျိုးตู่ลิแค่เจ๊งโหบ่ความผิดหากูตะคู่สุโลชินแล้วตัวสั่นตะสั่นตั้วเนี่ยแหละปิสิโอกောက်อยู่ไล่ตาเว้ยแต่ว่าไม่ซี้โหไม่จี้เนาะก็ไล่ชินอ่ะอเมียจาแล้วตะมี่ซี้จี้อ่ะได้ถ้าสุซี้จี้ดิไอ้เหลมูยกว่าเปียวอ่ะเนาะอะกูกูก็จี้อ่ะเงินเงินว่าเนาะจ้ะกูอ่ะบ่มาแล้วไม่ติดบะนะเต็งสุตู่ตาเฮ้แม่มียังมาเลยลิอะအဲ့လိုကြီးလုတ်လိုက်တာလားမဟုတ်ဘူးလူသားကြတော့လူပါတဲ့တမီးရပြန်ပြောငငယ်တော့ငငယ်တော့ငငယ်တော့အဲ့ဒါနဲ့သူလည်းအသက်ကြီးလာတော့အဲဥမာသူ21နှစ်ပြည့်23သိန်းပေါ့အဲ့လိုမျိုးလေးတွေပေါ့သူဆွတ်ဆွပြီးလူပါတယ်ဟုတ်တော့ဒီနေ့မင်းရဈေးကြည့်နေပဲတင်လာတော့ဈေးပဲကြည့်တာပေါ့ဈေးတွေဘာလို့မစစ်ဘူးပေါ့ဟာဟုတ်တယ်ဈေးမစစ်တော့ဘူးဈေးလည်းမစစ်ဘူးဈေးမစစ်အားနာကြည့်လိုက်မှာမဟုတ်ဘူးအားနာလို့မစစ်တာတော့မှဈေးမစစ်ဘူးအာငငယ်တော့ဆိုလို့ရှိရင်ကိုဆိုးတယ်ရှိသမျှအကုန်လုံးသူနဲ့ shopping ထွက်ရင်အကုန်လုံးရှိသမျှကုန်ကြည့်ထဲအနောက်ကနေပြီးတော့ကိုယ်အကုန်လိုက်ရှင်းရတာကြာတော့တင်ထားရတယ်။တမီဈေးလေးကြည့်ကြည့်မှထဲပါ။ရာသမြပတ်ဆံတွေရွှေစုပြက်လာပြောပေးပါအောင်။အဲရာသမြပတ်ဆံတွေရွှေစုပြက်လာဆိုတော့မစုပြက်ရွှေတွေကလက်ဆောင်ပေးတာများတယ်။မခိုင်ပါလေတကယ်ပြောတာရွှေလေးတွေလေးအများကြီးရှိတယ်။ငငယ်ကလေးကလေဒီလိုကြော်ညာတွေရက်ခဲရွှေဆိုင်ကြော်ညာတွေအများများရတယ်။အဲ့ခေတုံးအောင်ဆိုလို့ရှိရင်လေရွှေစေးကလည်းဒီလောက်ကြီးတိမရှိသေးဘူးဆိုတော့လေကြော်ညာတစ်ခါရိုက်လိုက်တာနဲ့လေအဲ့ပိုင်ရှင်တွေကလေလက်စွပ်လေးတွေဆွဲချိုးလေးတွေလက်ကောက်လေးတွေအဲ့ဒါအများနဲ့ပေးတယ်အမခန့်ကလည်းအဲ့ဒါကြီးကြတော့လေအများနဲ့တင်းထားပြစ်တာပေါ့နော်အမှတ်တရဆိုတော့လေတင်းထားတော့အဲ့ဒါလေးတွေကအများကြီးရှိတယ်စိုင်တွေကအများနဲ့ဒီဝင်းစိန်ဆိုလို့ရှိရင်လည်းမခန့်ဘူးအဲ့လက်စွပ်လေးတွေဘောလုံးလက်စွပ်လေးတွေပန်းမွေပုံလက်စွပ်လေးတွေကြော်ညာတစ်ခါရိုက်တိုင်းသူတို့ကလေအဲ့တခုနှစ်ခုမြန်လက်ဆောင်ပေးတယ်အဲ့လိုပဲတခြားရွှေဆိုင်တွေဆိုလဲအများနဲ့တချို့ဆိုအဲ့လိုဟန်းချင်းကြီးတွေဒါဒီဆွဲချိုးလေးချင်းချိုးအကြီးကြီးတွေဆိုအရင်တော့အဲ့လောက်တန်ဖို့မရှိဘူးအခုချိန်မှာအရန်တန်ဖို့ရှိနေအဲ့လိုလေးလက်ဆောင်လေးရပါတယ်ရှင်အာနာနာနဲ့ယူရတာပေါ့အာနာနာနဲ့ယူလိုက်ရတာပေါ့တိတ်မယူချင်ရှာဘူးဘလို့ကိစ္စပဲရှိရှိအဲ့ဒါလေးတွေကိုဘလို့မှဒါရောင်းလာရပါမလုပ်ပါနဲ့အခုချိန်ကြီးတင်းသားဆဲပေါ့ဟုတ်တယ်ဟုတ်တယ်ဟိုတကယ်တကယ်တော့အဲ့လိုမျိုးအမှတ်တရအနေနဲ့တင်းရနေခုကြတော့တန်ဖို့လေးတွေရှိလာပါတော့တိတ်လည်းထင်ကြည့်နေတော့ဓမြလာတိုင်းမျိုးလေရောအဲ့လိုလက်ဆောင်လေးရဘူးလားတိုင်းကလေးရရှိလားမရှိဘူးလက်ဆောင်လေးရမင်းမင်းမေးစီရလဲရဘူးတယ်အဲ့ဒါအဲ့လိုမျိုးဟိုရဘူးတယ်အများကြီးသူတငယ်ချင်းလေးတွေကလည်းပြေးတယ်သူကလည်းဝင်းနေဆိုဘာရဲ့မဟုတ်ပေါ့တမီးရဲ့ဆိုအဲ့လိုလုတ်ပြေးလိုက်တာပေါ့ဟုတ်တယ်လေကိုရန်ဟုတ်ဝယ်ဖြစ်လားဟုတ်ဝယ်ဖြစ်သေးဘူးဘယ်လိုကြောင့်လဲဒါပတ်စံစုပြတာမစုပြတာရကြလို့လားဆက်လာပြအခုမှစဆုတာအော်ဒါဆိုလို့ရှိရင်ဝင်တာနဲ့ထွက်တာပဲသူကတော့ဝင်တော့ဝင်တယ်ဝင်ပြီးလို့ရှိရင်မခံရမ်းညံ့တယ်သူကြိုက်တဲ့ပစ္စည်းတွေကလည်းသိရမလားအဝင်တာနဲ့ shopping တွေရ online shopping တွေရောပြီးတော့သိရမလားသူတို့ site တက်ဆိုင်သွားလိုက်ရင်ပေးတာအဲ့ဒါအဲ့လိုတကယ်ချင်းလို့ဆိုလက်ဆောင်အရင်ကောက်ကောက်ပေးရလားဟုတ်တယ်သူရှိလို့ရှိရင်အဲ့လိုအကုန်လုံးမောင်နှမတွေပဲဖြစ်ဖြစ်အဲ့လိုသူညီမလေးတွေရှိရတာအမေအတော်အကုန်လုံးတော့သူရှိတယ်သူရှိတယ်လို့ပြောလိုက်တာအဲ့ဒါကိုမွေးနေကိုမွေးနေနေရင်သူနည်းနည်းငွေရွှင်နေလာနဲ့ကြည့်ရတာငွေရွှင်တယ်ဆိုကအကောင်စားဖက်နဲ့အကောင်စားအိတ်တွေရသွားပြီငွေမရှင်ဘူးဆိုရင်တော့တသိန်းတာလောက်ပဲပြီးသွားအင်ကြီးလေးတထဲနဲ့ပြီးသွားအဲ့လိုအဲ့လိုဆိုတော့သူရှိရင်သူအကုန်ပေးတာစတဲ့တာဝင်ငယ်ရေရဲနဲ့မပါဘူးပါတယ်ပါတယ်လက်ထဲမှာမကြံဘူးသူကသူရပြီဆိုတာနဲ့သူကသူလည်းဝယ်တယ်အကုန်လုံးဝယ်ဖို့ဝယ်ဒီဝယ်ပြီးရင်အဲ့လက်ဆောင်လေးပေးဟိုလူကိုပေးဒီလူကိုပေးအခုမှစဆုတာဘာလဲမကိုင်လေးနဲ့တူတာအဲ့သူ့လောက်တော့သူ့လောက်တော့မရရောကိုအမေကအရန်ဆုတာကိုကသူ့လောက်တော့မဟုတ်သူ့တက်ဆိုင်ကိုကက်စီနေမကွက်လှူတယ်လေကွက်လှူဆိုတော့ကက်စီနေမွေးနေတော့ဆိုလို့ရှိရင်22နှစ်ပြည့်မွေးနေမှာ23သိန်းလှူပါဘာမကိုင်လေးကဈေးစစ်တာလားမကိုင်လေးကတော့အော်နေပါစစ်တာပေါ့အိမ်ရှင်မလေးတော့အရန်စစ်တာတွေ့ဘလောက်ဒီနိုင်ငံကမှကိုလူမသိဘူးလေဒီမှရောက်ဒီနိုင်ငံမှကြခိုင်သိကျိုစစ်ရအားနာခုနိုင်ငံမှကြမသိဘူးလားစလစ်ပါတရန်နဲ့လေအဲ့ကလေးတလုံးလို့ရှောက်သွားပြီးတော့အဲ့ဒါဈေးတွေစစ်တာပေါ့စစ်တာရတယ်ဘလောက်ဒီစစ်တာတွေမြည်မအော်ပါဘူးလေဟုတ်တကယ်အများကြီးလုံးဝ80ရာခိုင်နှုန်းလောက်ဆစ်ဆစ်ပါထောက်ရတာမဟုတ်ဘူးဆက်ချက်ကျိုးရတယ်ဆက်လောက်တင်တာဟာတို့ရဲ့အလောက်တင်နေအလောက်တင်နေဘလောက်ဒီဆစ်ချောက်လေချက်ချတာခါခါကြရလေမဒါမဲ့တခါတလေပါအမြဲတမ်းလည်းကိုလည်းမလုပ်ရင်အားနာဒါမဲ့တော့အရင်အံ့ဩဟာပြောလိုက်တာပြီးတော့ရလားမရလားပြောရတယ်ဘုကွာနေရာနဲ့နေရာလေးဥပမာပေါ့နော်ဟိုအတကယ် shopping mall ကြီး branded တွေရောင်းတဲ့ဆိုင်တွေဆိုတာဒါဆစ်ဆရာမလို့အဲ့လိုအဲ့လိုဆိုင်တွေကြတော့ကိုကဈေးလည်းတည်တယ်ဒါဒါလောက်ဆိုရင်ဒါလောက်တိုင်တယ်ဆိုဝယ်လိုက်ရုံပဲအဲ့လိုမျိုးပေါ့နော်ဟိုဘလိုခေါ်မလဲဘန်ကောက်တို့ဘာတို့မှာဆိုအဲ့လိုဟိုလမ်းဘေးဈေးတွေရှိတယ်လေအဲ့လိုဈေးတွေကြတော့သူတို့တွေကနိုင်ငံအဲ့လိုနိုင်ငံခြားသားဆိုတာလို့ပေါ့သူတို့လူမျိုးမဟုတ်ရင်သူတို့ကအရန်ပြောတယ်လေအဲ့လိုအရန်ပြောတော့ကိုကအဲ့လောက်ဆစ်လိုက်တယ်ဒါမှမဟုတ်ရတာပဲလေမဟုတ်ဘူးမင်းကလေနီးလေးနည်းနည်းပြောပါဟိုကြည့်လိုက်ဒါမှမဟုတ်ကိုကလည်းဒီပစ္စည်းရဲ့
รู้เออพลาสเราแต่เนี่ยกูตีนี่วะไอ้สิวเสร็จดาวตัวรู้ว่ามีอะไรเจนท่าเลยกูเอาเสร็จไรดาวเออเดี๋ยวมาจีนี่ไปตอนนี้สิ่งยังไม่มีอะไรเปลี่ยนไปเปลี่ยนไปเลยตอนนี้ตั้งใจจะหนีแล้วเปลี่ยนไปเลยไม่แล้วเปลี่ยนไปกูรู้แล้วเปลี่ยนเลยกูว่าตอนนั้นไปเลยมาเลยคุณดิจะข้ามมาเปลี่ยนดาวกูอ่ะไม่ก็จะมาเปลี่ยนไปเปลี่ยนรู้สิไอ้ไลน์นาลีจะเช่าเราซื้อไปหรอแล้วคันนี้ซื้อไปเปลี่ยนทั่วดาวไปกูเปลี่ยนดาวกูว่าเลยแต่ฉันเปลี่ยนแต่ข้างว่าเลยว่าไม่มีคนดีเลยนะกูจะคุยตัวละกูจะส่งตั้งใจเย็นกูเลยจะกูจะลาเราไม่ป่วยเลยไม่ต้องจะบอกแต่มีเองไม่ต้องจะบอกแต่มีเองไม่มีเมียเลยไม่ต้องรู้อะไรเลยเราเลยไม่มีอุปยาส่วนนี้ฮาลีดีจ้ารู้แค่ลีดีใช่ไหมแค่ว่าไม่มีกุมเปลี่ยนมีฮาร์กุมเปลี่ยนเนี่ยไม่มีอุปยาเนี่ยพอกลางโลกนี้แล้วเราอยู่ไปไหนกุมเปลี่ยนเนี่ยไม่มีอุปยาเนี่ยน่าหลับดีดาวสติ๊กอ้ามใส่ยาวเลยไม่ใช่หนาวหรอกเป็นสิ่งแปลกใจเนี่ยแล้ว อะไรอย่างเงี้ยก็อยู่อ่ะมันไม่เหมือนเราอยากอะไรมันดีไม่เนี่ยจะขึ้นมามันดูถ้าตัวอภิเดรอหรืออเมเนี่ยมันดูอ่ะโลจนาเนี่ยลงนี้เนี่ยเค้านี่ทุกคนโลจนาไม่ใช่เลยโลจนาอืมโลจนาไม่ได้เลยล่ะแต่เนี่ยมันไม่ได้หรอกหลังนี่ดิโตอีกบ่เออโลบาจิอ่ะโลบาเนี่ยอะไรถึงเนี่ยอ๋อจะรู้ชินี่ไปด้วยสู่ไปชินแล้วแต่จิมาว้าวลงนี้เนี่ยมีโตจนาก็ทําหน้ามากาวนะ มันลึกบ้านเนี่ยอ่ะมาเนี่ยบ่ล่ะตะมีอ่ะมันลึกบ้านเนี่ยตะมีอ่ะอสูรตึกว่าตะนามาป่าวโหว่าตะนามาป่าเลยแม้มากาวน่ะลิมากาวน่ะมันลึกขึ้นเลยเนี่ยมันไม่ใส่เฉยมันปริดแต่ดิอ่ะหลูเลยไม่ใส่ไม่มาเอาแต่ปริดแต่ดิมันไม่ใส่เฉยมันตะนาบ่าเลยโหโหตีขันไปแล้วเนี่ยดิมายนี่ปองตรงซะแล้วอาไปล่ะอันเนี่ยบ่าท่านไม่ใส่แล้วมากาวเนาะนี่ไม่มีใครจะจ่อล่ะล่ะใครจะลงมาดูเนี่ยแล้วฉันจะใส่เลยบ่ โอเคป่ะรู้จักมาเต็มเจ็ดตัวเลยอ่ะมันเต็มมาหูนอกดาป่ะโหว่าตนาป่าတော့လीအမြဲတမ်းသူ့ဆိုရိုက်ပြီးပြတယ်လို့အဲ့လိုအားကြောင့်မလို့တမီးတော့တချင်းလို့မမေ့ကြာကြာလုတ်ပြီးရိုက်ပြီးမင်းတော့ဘာမှမမေ့ပဲဟုတ်ဒီတပုတ်ဆရာခေါ်တဲ့အခါမဟုတ်ရင်ညာသွားတယ်မခံရတယ်ရိုက်ပြီးတာအဲ့တော့မခံကိုပိုင်းထရိုက်တာလုတ်မယ်ဆိုတော့တေချာပါကိုတမီးလေးတယောက်ထဲပဲရိုက်ပြီးမင်းထင်တယ်ဟုတ်တယ်
ล้วพยาลีอยู่มีกูอ๋อดีว่าเว้ยตัวกูลงมากูตู้ password ของกูกูปิดตาปิดตาซะแล้วอะลุงบ่ตรุเปียวๆมีเพชรไหลเนาะไม่ติดว่ะถ้าซะเนาะแหละตรุอ่ะกูได้เล่นเลยติยามาโอเคเอางงๆตรงว่าแทบตะบี้อ่ะกูได้กูเล่นน่ะล่ะงงๆเรียกเล่นน่ะตัวเนี่ยเฮ้ยเล่นไม่ทันอ่ะอูตะคู่ส่วนตัวอะไรไม่รู้กูอ่ะแต่แม้กูเล่นเลยดิไม่อยากอูไม่อยากยังเล่นอ่ะเนาะกุ้งพี่อ่ะไม่อยากทุกส่วนเลยสิมะญาเนี่ยกุ้งติอ่ะแล้วบ้านจ๋าตัวมันทุรอซุเปียวๆอ่ะเราอ่ะใช่ไม่อยากเอาอะไรนี้ปัญญาภายในภายในส่วนเนาะตดแต่แต่มาป่าแม่จ๋าตัวอ่ะนี้ปัญญาเราตะมีตะมีอ่ะนี้ปัญญาเราก็ไม่รู้เลยรู้จักกูอาม่าคุณดิดิเลยอะห่าโหอาม่าเบี้ยอ่ะหลูดิเว้ยอะคือสู่ตูเว้ยปอเนาะตูโหเว้ยอาม่าโฟนเนี่ยเป็ดสันสู่แล้วไม่ล้วยได้กูตะคาจ๋าไม่ไข่เลยสู่อีขนาดนี้เนาะเอ้กูก็การมาตอกแท้ๆนี่เหรอลิตูตูชื่อเอามาตะมีมีลูกบ่าวล้วยไปบ่าวล้วยเป็ดสันแล้วไม่ล้วยได้กูนาวไอ้หลูโฟนอ่ะแล้ว
ติดต่อเลยไม่สอดรับบุไอ้น้าบายเลยชีเดียร์แพ็กเกจไว้อะไรไปเลยไม่รู้จักเมื่อนั้นสูเลยตัวเรียลี่ตินตินไปเลยลูกเลี้ยงก็บุตรเธอสมรู้ร่วมเลยตินตินไปเลยตินไปแล้วเอ็งจะจีบใครจะไม่ว่าเพราะอันนี้ดูได้เลยว่าชอบด่าเลยต้องมีชื่ออยู่ร่วมเราไม่ได้ลุยชินเราไม่ได้ลุยชินหรอกมันลุกเดาว่ากูจะรอแต่พี่เบียร์เนี่ยกูอ่ะลุกเดาไม่น่ารักเลยไม่รู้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 ซ่อซ่อจริงเลยเนาะซ่อเลยเออแต่ครั้งนั้นคริสต์มาสก็ซ่อเลยเอาหลอกป่ะเว้ยอ่ะค่ะไอ้ติดต่อจ๋าเหรอนี่คลีซ่อล่ะว่ากูจะรอตัดเลจีไม่ก้าวมาอ่ะจ้ะค่ะซื้อจริงมาแล้วมหาลัยก็ทีก็ติดต่อไปติดต่อมาเจอกันนี่ชิมเปียวไปแล้วเอาเจซุมายขึ้นมาได้มะไข่ลีอยู่อ่ะอะคือส่วนติดลีว่าแทบไปแล้วฉิบไปแล้วป่ะเนาะเดปองเลยมะซัวฉิบไปได้ด้วยเจซุมายขึ้นมาได้ใช่ค่ะฉิบเกือบอันนี้แม่งฉิบไปได้ด้วย